ሥራ። ባንቺ ምልጃ፣ ባንቺ ምልጃ ድንግል ማርያም ባንቺ ምልጃ መድኃኔዓለም ተአምር ሠራ። መድኃኔዓለም ተአምር ሠራ በማየ ቃና አንከርዎ ለማየ አእኰትዎ ለኢየሱስ፣ አንከርዎ ለማየ አእኰትዎ ለኢየሱስ። በእንተ ማይ ዘኮነ ወይነ፣ በእንተ ማይ ዘኮነ ወይነ፣ አንከርዎ ለማየ አእኰትዎ ለኢየሱስ፣ አንከርዎ ለማየ አእኰትዎ ለኢየሱስ። በእንተ ማይ ዘኮነ ወይነ፣ በእንተ ማይ ዘኮነ፣ በእንተ ወእመ አኮ ከመ ወሬዛ ኀየኒ፣ ወእመ አኮ ከመ ወሬዛ ኀየኒ፣ ትዌድሶ መርዓት እንዘ ትብሊ፣ ትዌድሶ መርዓት እንዘ ትብሊ፣ ትዌድሶ መርዓት እንዘ ትብሊ፣ ወእመ አኮ ከመ ወሬዛ ኀየኒ። ትዌድሶ መርዓት እንዘ ትብሊ፣ ትዌድሶ መርዓት እንዘ መርዓት እንዘ ትብሊ፣ ወእመ አኮ ከመ ወሬዛ ኀየኒ፣ ወእመ አኮ ከመ ወሬዛ ኀየኒ፣ ትዌድሶ መርዓት እንዘ ጀላ ትዌድሶ ትብሊ።